မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝွင်ႏကတိက်ညါ တစူသက်လိုꩻယို နီခမ်းစၢ် ပေ့ꩻမဲ့ပေ့ꩻနာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1385 ဗာႏ ဒဲန်သီလလောင်း 1 နီꩻ၊ ခရစ်နေင်ႏ 2024 မတ်လာ 25 နီꩻ မွူးနီꩻတနင်္လာ မွူးဟာခို ငိမ်ခွါရီႏအခိန်ႏ အဝ်ႏနီသွဉ်းသီး ခမ်းသားငဝ်း သေသင်ꩻသတင်ꩻဌာန တလီလောင်းအခြပ်အရဲဉ်ႏကို နီသွဉ်းသီး အီႏဒေါ့ꩻနယ်လွေꩻဖေႏယင်း နီသွဉ်းသီးကလꩻလွဉ်ဒါႏ ပအိုဝ်ႏဒေသကို သတင်ꩻတွမ်ႏ ခမ်းကိုခမ်းထန်ႏသတင်ꩻထူꩻဖုံႏနဝ်ꩻသွူ။ နီသွဉ်းသီးကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ နမ်းဟူဒုံ ဖင်းစဲ့ꩻဖေꩻသားဖုံႏ လိုႏမွိုင်လွေꩻ အံႏအွꩻရေꩻသတင်ꩻ၊ လွိုက်ရွေꩻပွယ်ꩻယို အီႏမာꩻလွေꩻနေပင်ခခေါဝ်တဲ့ မင်းအောင်လှိုင် ဒေါ့ꩻသတင်ꩻ၊ မြန်မာခမ်းအတာႏ ထုဲင်ꩻဖဲ့ꩻလိုꩻအချင်ချင်စာနာမု အစွဲးအကမ်းစလွေꩻလဲဉ်းသတင်ꩻတွမ်ႏ သꩻဝင်ႏစာꩻခရာႏသတင်ꩻအလင်ဖုံႏထွူ အီႏခြုဲင်းနယ်လွေꩻဖေႏပါယင်း မဲ့ထွားထီႏဗာႏ ဘဝခရာႏ သစ္စာဉာဏ်တဲင် ဒသန ပြန်ပအိုဝ်ႏ ရောမ်ဖြုဲင်ꩻနဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတသင်ဗာႏ ပအိုဝ်ႏခွိုꩻနီနာꩻအတာႏ ဗွေႏဖေႏမဲ့ ဗွေႏဖေႏနာꩻနီတာႏ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတက်ဗာႏ ပအိုဝ်ႏဘဝနီနာꩻအတာႏ။ နမ်းဟူဒုံ ဖင်းစဲ့ꩻဖေꩻသား လိုႏမွိုင်လွေꩻ အံႏအွꩻရေꩻသတင်ꩻ။ ဟိုပုံးဝေင်ꩻနယ်ႏ နမ်းဟူဒုံ ဖင်းစဲ့ꩻဖေꩻသားဖုံႏ အဝ်ႏလိုႏမွိုင်လွေꩻ အံႏအွꩻရေꩻတာႏအကျောင်ꩻ သေထွာဗာႏ ဖင်းစဲ့ꩻဖေꩻသားထျꩻနဝ်ꩻသွူ။ ဖြဝ်ꩻခမ်းနယ်ႏအခဝ်နဝ် ဟိုပုံးဝေင်ꩻနယ်ႏ ဒုံနမ်းဟူကို ဖင်းစဲ့ꩻဖေꩻသားဖုံႏနဝ်ꩻ အဓိကလိုႏမွိုင်လွေꩻ ဟူ နမ်းမန် တသာဖုံႏထွူ အဒိုအဒါ ဟွန် ခွန်နာဖုံႏတဲ့ လိုႏလွေꩻအကျောင်ꩻ သေထွာဗာႏနဝ်ꩻသွူ။ လွေꩻဖင်းအုံထေဒျာႏ ဖူးဝေးထျꩻဖုံႏ သွꩻထျꩻဖုံႏတဲ့ အလူႏချင်သား စူဖေႏကထွာဗွိုးနွောင်ꩻတဲ့ တယိုတဝ်း နဝ်ꩻမꩻ အံႏအွꩻရေꩻတာႏတဲ့ အယပ်ꩻအခုဲင်ႏအဝ်ႏတဲ့ ဖင်းစဲ့ꩻဖေꩻသားတဖြာꩻနဝ်ꩻ ဒေါ့ꩻနယ် ခမ်းသားငဝ်းနဝ်ꩻသွူ။ နမ်းဟူကို ဒုံသားဖုံႏနဝ်ꩻ ကဲဉ်းအာ ဖင်းလွေꩻအုံ ဟိုပုံးမွေးတောႏဖရာꩻထျꩻလဲ့ ယဟန်ႏနဝ်ꩻ ဖင်းလွေꩻအုံဒျာႏ ပော့ꩻရာဖူးဝေးထျꩻဖုံႏအကျောင်ꩻ သေထွာဗာႏနဝ်ꩻသွူ။ လမ်းတဲ့သွဉ်းတအဝ်ႏတဝ်းဒွုမ်က သꩻတဲ့တဟဝ်တဝ်း အထွာထွူလဲမ်းသွူက မာꩻရာတဒါႏတဝ်း နမ်းတွမ်ႏနမ်းဖြေꩻသꩻချာဗော့ꩻနဝ်ꩻလွုမ်ꩻတဲ့ ဝွေꩻနဝ်ꩻ ဒေါ့ꩻထဲင်းယင်းနုဲင်းနဝ်ꩻသွူ။ နမ်းဟူဒုံကလဲဉ်းနဝ်ꩻ လမ်းငင်းအဝ်ႏလွေꩻ 70 လွိုထွူ မေႏခိုးကုဲင်လွေꩻထို လမ်း 64 ဖြုံႏအကျောင်ꩻ သေထွာဗာႏနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ လွိုက်ရွေꩻပွယ်ꩻယို အီႏမာꩻလွေꩻနေပင်ခခေါဝ်တဲ့ မင်းအောင်လှိုင် ဒေါ့ꩻသတင်ꩻ။ လွိုက်ရွေꩻပွယ်ꩻအဒဝ်ဒဝ်ယို အီႏမာꩻလွေꩻဖေႏ ကမာꩻလꩻနွောင်ꩻဒါႏခင်ႏလမ်းကိုတဲ့ စဲ့ꩻမန်းဥက္ကဋ္ဌ မင်းအောင်လှိုင် ကမော့ꩻခွဲးဒါႏ ရုရှားသတင်ꩻဌာန ITAR-TASS ခိန်ႏ ဒေါ့ꩻလွေꩻနုဲင်းနဝ်ꩻသွူ။ မင်းအောင်လှိုင်နဝ်ꩻ မော့ꩻခွဲးလွေꩻ ရုရှားသတင်ꩻဌာန ရန်ႏတကုင်ဝေင်ꩻကို မတ်လာ 18 နီꩻခိန်ႏအကျောင်ꩻ စဲ့ꩻမန်းစူဆလ မြန်မာ့အသံတွမ်ႏ ဟွိုန်ငဝ်းထီအရုပ် ထေပြန်ႏကြေညာလွေꩻ မတ်လာ 23 နီꩻခိန်ႏနဝ်ꩻသွူ။ ကမော့ꩻခွဲးဒေါ့ꩻရီဝင်ꩻအကို မင်းအောင်လှိုင်နဝ်ꩻ မဲႏစာရင်ꩻဖေႏကမဲဉ်ႏရေꩻယို 2024 နေင်ႏအကို ဖေႏကထွာနွောင်ꩻ အီႏမာꩻလွေꩻတဲ့ ရိုꩻနုဲင်းနဝ်ꩻသွူ။ မဲႏစာရင်ꩻဖေႏကမဲဉ်ႏ ဟန်ႏနေင်ႏအကို ဖေႏကထွာနွောင်ꩻ အီႏမာꩻလွေꩻ မိဉ်ႏဗွေစွုမ်ႏထွူ ခမ်းထီတဲ့ မိဉ်ႏညိုင်ꩻချမ်ꩻချာလဲဉ်းနဝ်ꩻမꩻ ကမာꩻနွောင်ꩻဒါႏအခဝ်အတွိုင်ꩻသနယ် တလဲင်ႏချင်ႏ မိဉ်ႏတမွေးတဝ်းတဲ့ ကမာꩻနွောင်ꩻဒါႏအခဝ်နဝ်ꩻတဲ့ တွမ်ႏဥပဒေအလꩻ အီႏမာꩻလွေꩻလွိုက်ရွေꩻပွယ်ꩻအဝ်ႏတဲ့ ဝွေꩻနဝ်ꩻ ဒေါ့ꩻနေနဝ်ꩻသွူ။ ကအီႏမာꩻလွိုက်ရွေꩻပွယ်ꩻခိန်ႏယို တဒေါ့ꩻထန်ႏတဝ်းကီလဲ့ ခမ်းထီမိဉ်ႏညိုင်ꩻချမ်ꩻသွူနဝ်ꩻ တလဲင်ႏချင်ႏ မိဉ်ႏတမာꩻနွောင်ꩻတဝ်း လွိုက်ရွေꩻပွယ်ꩻတဲ့ မာꩻကလꩻဒါႏခင်ႏလမ်းအခဝ်ဖဲ့ꩻယို အီႏမာꩻလွေꩻအရိုꩻနေနဝ်ꩻသွူ။ ဒီမိုကရက်တစ်ပါတီ ဥက္ကဋ္ဌ ဒေါ်သန်းနုနဝ်ꩻ လွိုက်ရွေꩻပွယ်ꩻယို မိဉ်ႏမာꩻလွေꩻခန်း ပင်ခခေါဝ်စတဲ့ လိုမ်းဗဉ်ႏရေꩻအခေႏနေႏနဝ်ꩻတဲ့ အဝ်ႏလိုႏအွဉ်ႏအရေꩻတဲ့ ဒေါ့ꩻလွေꩻ RFA သတင်ꩻကိုနဝ်ꩻသွူ။ မာꩻလွေꩻလွိုက်ရွေꩻပွယ်ꩻ ပင်ခခေါဝ်နုဲင်းယိုနဝ်ꩻတဲ့ အိန္ဒိယခမ်းကိုတဲ့ အဝ်ႏဒျာႏ ဝွေꩻသီးခမ်းနဝ်ꩻ ကောပ်ရာသီဥတုဖုံႏ နဲင်ႏငံႏရေꩻဖုံႏတဲင် မာꩻလွေꩻဗာႏနုဲင်းနဝ်ꩻတဲ့အဝ်ႏ မြန်မာခမ်းကိုနဝ်ꩻ မိဉ်ႏမာꩻလွေꩻပင်ခခေါဝ်နုဲင်းယိုစနဝ်ꩻ ကမာꩻဒါႏခင်ႏလမ်းကိုနဝ်ꩻ လိုမ်းဗဉ်ႏရေꩻအခေႏနေႏယို အဝ်ႏလိုႏအွဉ်ႏအထျꩻ စဉ်ꩻစာꩻကိုပါဗာႏတဲ့ ဒေါ့ꩻနေနဝ်ꩻသွူ။ တခမ်းလိုမ်းအနေႏ စဲ့ꩻတွိုက်ပွယ်ꩻပဋိပက္ခနဝ်ꩻ တဆွိုးတယောမ်ႏတဝ်း မိဉ်ႏအဝ်ႏထွာလွေꩻနေကစွူစွူနဝ်ꩻ အီႏမာꩻလွေꩻလွိုက်ရွေꩻပွယ်ꩻတာႏနဝ်ꩻ အီႏညကတဲ့ ဝွေꩻနဝ်ꩻ ဒေါ့ꩻသွုပ်ယင်းနုဲင်းနဝ်ꩻသွူ။ စဲ့ꩻမန်းနဝ်ꩻ ရိုꩻမဲႏစာရင်ꩻမာꩻတဲင်တွော့ꩻ ကသိမ်ꩻထူႏလွေꩻအာဏာ ညလဲဉ်း 3 နေင်ႏလွိုတဲ့ ကအီႏမာꩻချာနွောင်ꩻယင်း လွိုက်ရွေꩻပွယ်ꩻတွမ်ႏ မွူးနီꩻဖုံႏနဝ်ꩻ တအွဉ်ႏထွော့ဖေႏနွောင်ꩻတဝ်းဒွိုန်းနဝ်ꩻသွူ။ စဲ့ꩻကောင်စီနဝ်ꩻ ခꩻတရန်လွေꩻ စူခြိုင်းတန်နမ်းတုပ်ဒုံတဲင် ဗာႏကိုက်ထို လမ်းဆဲင်ႏခမ်းဖုံႏသတင်ꩻ။ စဲ့ꩻကောင်စီတပ်နဝ်ꩻ တွိုက်ပွယ်ꩻတထွာတဝ်းတဲ့ ခꩻတရန်လွေꩻ စူခြိုင်းတန်နမ်းတုပ်ဒုံကိုတဲင် လွေꩻဗာႏကိုက်ထို လမ်းဆဲင်ႏအကျောင်ꩻ သေထွာဗာႏနဝ်ꩻသွူ။ ဖြဝ်ꩻခမ်းနယ်ႏအခဝ်နဝ် ပင်လောင်းဝေင်ꩻနယ်ႏ နမ်းတုပ်ဒုံအကို မတ်လာ 23 နီꩻ မွူးဟာဖဲ့ꩻ 10 နာႏရီႏခိန်ႏ စဲ့ꩻကောင်စီတပ်နဝ်ꩻ ခꩻလွေꩻတနတ်တန်ငတ်ꩻဖြုံႏတဲင် လွေꩻဗာႏကိုက်ထို လမ်းဗာႏဆဲင်ႏခမ်းဖုံႏနဝ်ꩻသွူ။ ကွပ်စူခြိုင်းတန်ထဲပါတဲင် လိုꩻတရိစ္ဆာန်ႏခုံဆာမုꩻတအဝ်ႏတဝ်းလဲ့ ဆဲင်ႏခမ်းဖုံႏ ကိုက်ပလင်ဗာႏအကျောင်ꩻ သေထွာဗာႏနဝ်ꩻသွူ။ မတ်လာ 22 နီꩻ မွူးဟာခိုနဝ်ꩻလဲ့ တွိုက်ပွယ်ꩻတထွာလွေꩻတဝ်း စဲ့ꩻကောင်စီနဝ်ꩻ ချာလွေꩻဗုံးတွန်ထကျောင်ꩻတဲ့ ဗာႏကိုက်ထို တသီႏခမ်းတဖြုံႏ လမ်းဗာႏငတ်ꩻဖြုံႏနဝ်ꩻသွူ။ မဟာနီꩻနဝ်ꩻလဲ့ တဲကောင်မိုင်းစံ ဗာႏလွေꩻနောင်ဝိုကားရာဖဲ့ꩻနဝ်ꩻ တွမ်ႏစူခြိုင်းတန် တွိုက်ခꩻလွေꩻ ခလꩻတွိုႏမွူးယာခို 7 နာႏရီႏခိန်ႏ ဟွိုန်လွေꩻဗာႏ စူခြိုင်းတန်ငဝ်း အလဲင် 10 အကျောင်ꩻ ဒေသခံသားဒေါ့ꩻနုဲင်းနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ မြန်မာခမ်းအတာႏ ထုဲင်ꩻဖဲ့ꩻ လိုꩻအချင်ချင်စာနာမုꩻ အစွဲးအကမ်းစလွေꩻလဲဉ်းသတင်ꩻ။ မြန်မာကို မော့ဒုက္ခသား အဖြာꩻ 20000 အတာႏ ကအီႏဖေႏအပ်ဒါႏ စွဲးကမ်းရေꩻအိတ် ဟူ ထအံႏသဲင်ဖုံႏတွမ်ႏ တခြိုလောင်လင်ဖုံႏယို မတ်လာ 25 နီꩻခိန်ႏ အဝ်ႏထုဲင်ꩻခမ်း တတ်ခရဲင် မဲဆောက်ဝေင်ꩻ ပသာလွဉ်ဖေႏ မြန်မာခမ်း စောက်ခမ်းနယ်ႏ မြဝတီဝေင်ꩻဖဲ့ꩻအကျောင်ꩻ ထုဲင်ꩻခမ်းထန်ရေꩻဝွန်ႏတန်ဌာနနဝ်ꩻ ထေပြန်လွေꩻနုဲင်းနဝ်ꩻသွူ။ အစွဲးအကမ်းယိုဖုံႏနဝ်ꩻ နီနိုင်ငံအကို ကအဝ်ႏဒါႏ ကြက်ခြေနီအစွိုꩻ တရန်းဖန်းဖြယ်လွေꩻဖေႏထွူ အစွဲးအကမ်းတခြိုဖုံႏယို ဟန်ႏနီꩻ မာꩻလွေꩻနေအခန်အနာထွူတွော့ꩻ လွယ်ပလောင်လွဉ်ဖေႏလဲဉ်းနဝ်ꩻသွူ။ အစီႏအစဲဉ်ယိုနဝ်ꩻ အာဆီယံလိုꩻအချင်ချင်စာနာမုꩻ ဖေႏအစွဲးအကမ်း ခြိထူဖေႏရေꩻရွုမ်ꩻ AHA Center အတန်အကဲဖုံႏနဝ်ꩻ စီႏစဲဉ်မာꩻလွေꩻဖေႏနဝ်ꩻသွူ။ အဝ်ႏထုဲင်ꩻအစိုႏရ လိုꩻအချင်ချင်စာနာမုꩻဆဲင်ႏရာꩻ လွေꩻငါအစီႏအစဲဉ်ကိုတွော့ꩻ ထုဲင်ꩻမြန်မာခမ်းကူကို ကလိုႏလွေꩻဒါႏ အစွဲးအကမ်းသားဖုံႏအတာႏ ဖေႏနေကတူႏဖေႏနွောင်ꩻယင်းအစွဲးအကမ်း အနယ်ဖုံႏယို အီႏဆွေꩻနွေꩻလွေꩻ ဆဲင်ႏရာꩻမိတ်ဖဲ့ꩻ အစွိုꩻအဗူႏဖုံႏတဲ့ အဝ်ႏနေကအကျောင်ꩻ သေထွာဗာႏနဝ်ꩻသွူ။ စွဲးကမ်းရေꩻကာꩻဖုံႏနဝ်ꩻ အီႏဖျတ်ကာႏလွေꩻ တခမ်းလွုမ်ꩻဆဲင်ႏရာꩻ အတွိုက်ꩻခꩻအွဉ်ႏဆွိုးရေꩻ သဘောဗွိုန်လိတ်ချုတ် NCA စူမုဲင် ကတဲမ်းခါꩻဒါႏ ခွုမ်စူခြိုင်း ခမ်းရင်ꩻသားဖုံႏ ဟံႏနယ်ႏကိုနဝ်ꩻသွူ။ ကတဲမ်းသေဒါႏ NCA စူမုဲင် ခွုမ်စူခြိုင်း ခမ်းရင်ꩻသား နွတ်ꩻစွိုꩻနဝ်ꩻ မာꩻလွေꩻညီလာခံ ယိုတလာကိုထွူ ထွို့ꩻဗူႏလွေꩻထဲင်းယင်း 7 EAO Alliance အစွိုꩻထွူ ဖြဝ်ꩻခမ်းတယ်ႏထောင်ႏခွိုန်ချာရေꩻကောင်စီ RCSS ဗိုလ်ချုပ်တန် ရွဲးစစ်နဝ်ꩻ အီႏအွဉ်ငါလွေꩻဖေႏ အစွိုꩻနဝ်ꩻအကျောင်ꩻ သေထွာဗာႏနဝ်ꩻသွူ။ လိုꩻယွဲးဖုံႏ ယံဖေႏအံႏဖေင်မွိုန်း မွူးနီꩻခွိုပအိုဝ်ႏတဲင် အဝ်ႏယံလူးအခါ မာꩻလွေꩻမွူးနီꩻခွိုပအိုဝ်ႏသတင်ꩻ။ ထူႏကုံႏလွေꩻ လိုꩻမျိုꩻမွူးနီꩻခွိုပအိုဝ်ႏတွမ်ႏ လိုꩻယွဲးဖုံႏ ဖေႏကအံႏဖေင်ထိုမွိုန်း မွူးနီꩻခွိုပအိုဝ်ႏတဲင် စောက်တနျာခမ်း ခင်ႏလမ်းတထင်ကို မတ်လာ 24 နီꩻနဝ်ꩻ ပအိုဝ်ႏဖုံႏ မာꩻလွေꩻမွူးနီꩻခွိုပအိုဝ်ႏအကျောင်ꩻ သေထွာဗာႏနဝ်ꩻသွူ။ စောက်တနျာခမ်းကို ကအဝ်ႏဒါႏ ပအိုဝ်ႏလိုꩻယွဲးဖုံႏ ဖေႏကယူႏလꩻသေသေ မွူးနီꩻခွိုပအိုဝ်ႏတဲင် အယပ်ꩻအခုဲင်ႏအဝ်ႏအာကီလဲ့ တွိုက်ꩻပွယ်ꩻအခါ ယံလွေꩻအခါ မာꩻလွေꩻမွူးနီꩻခွိုပအိုဝ်ႏနဝ်ꩻသွူ။ ယိုကိုနဝ်ꩻ မိဉ်ႏမာꩻပွယ်ꩻတဲ့ စဲ့ꩻမန်းတပ်နဝ်ꩻ အီႏခꩻလွမ်ထကျောင်ꩻဖုံႏ စူခြိုင်းတန်ဖုံႏ ကအဝ်ႏဒါႏ အန္တရာယ်ကိုခါ လိုꩻယွဲးဖုံႏအတာႏ မာꩻလွေꩻဖေႏမွူးနီꩻခွိုပအိုဝ်ႏတဲ့ ပွယ်ꩻထွာနွောင်ꩻအီႏ အစွိုꩻနွို့တဖြာꩻနဝ်ꩻ ဒေါ့ꩻနယ်ခမ်းသားငဝ်းနဝ်ꩻသွူ။ နွောင်ꩻရာသမျ အန္တရာယ်ကင်ကင် စောက်တနျာခမ်းကို ကအဝ်ႏဒါႏ ပအိုဝ်ႏဖုံႏ မွူးနီꩻခွိုပအိုဝ်ႏယို အောင်အောင်မြင်မြင် မာꩻလွေꩻနွောင်ꩻလဲဉ်းနဝ်ꩻသွူ။ ခမ်းနွောင်ꩻလွေꩻနိုင်ငံတော်အလံ ခမ်းနွောင်ꩻလွေꩻပအိုဝ်ႏအလံတောတွမ်ႏ ဒေါ့ꩻခြုဲင်းနယ်လွေꩻ မွူးနီꩻခွိုပအိုဝ်ႏ သမဲင်ဖုံႏအကျောင်ꩻ သေထွာဗာႏနဝ်ꩻသွူ။ ပအိုဝ်ႏတစွိုးခွိုလွုမ်ꩻ ကမာꩻလွဉ်ဒါႏ မွူးနီꩻခွိုပအိုဝ်ႏနဝ်ꩻ ခွပ်လဲဉ်း 75 နေင်ႏလဲ့ စောက်တနျာခမ်းကို ကအဝ်ႏဒါႏ ပအိုဝ်ႏလိုꩻယွဲးဖုံႏနဝ်ꩻ ကမာꩻလွေꩻဒါႏ မွူးနီꩻခွိုပအိုဝ်ႏနဝ်ꩻ လꩻလွေꩻလဲဉ်း 23 လဲင်နဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ တရာꩻတဝင်ႏတဝ်း နွို့လွဉ်ထုဲင်ꩻကို မြန်မာခမ်းသား မတ်လာအကို ထုဲင်ꩻဖဲ့ꩻ ဆွမ်ꩻလꩻလဲဉ်း 1000 ရပ်သတင်ꩻ။ လိုꩻကနွို့လွဉ်ဒါႏ ထုဲင်ꩻကိုသားဖုံႏနဝ်ꩻ တရာꩻတဝင်ႏတဝ်း ဖျတ်ကာႏလွဉ်ခမ်းကူတဲင် မတ်လာအကို ထုဲင်ꩻဖဲ့ꩻ ဆွမ်ꩻလꩻလွေꩻ လိုꩻမြန်မာခမ်းသား အဖြာꩻ 1000 ရပ်လဲဉ်းအကျောင်ꩻ ထုဲင်ꩻဖဲ့ꩻသတင်ꩻဖုံႏ အွဉ်ႏနယ်ချက်အလꩻ သေထွာဗာႏနဝ်ꩻသွူ။ ကွပ်စဲ့ꩻမန်းဥပဒေ နွို့ဗာႏစဲ့ꩻနဝ်ꩻတဲင် မြန်မာခမ်းကို လိုꩻယွဲးဖုံႏနဝ်ꩻ နွို့လွဉ်ထုဲင်ꩻခမ်းကို တွမ်ႏအနယ်ပေါင်ꩻစွုမ်ႏထွူ ခံႏဗာႏထုဲင်ꩻရဲးဖုံႏ ဆွမ်ꩻလွေꩻတဲ့ ခင်ႏမွန်အဝ်ႏလွေꩻထုဲင်ꩻ မြန်မာခမ်းသားအရေꩻ ရဲꩻတသွိုးကိုကော်မတီ ဥက္ကဋ္ဌ ဦးမိုးကြိုးနဝ်ꩻ ဒေါ့ꩻ RFA သတင်ꩻကိုနဝ်ꩻသွူ။ ယိုခါ အဝ်ႏထာꩻကျောင်ꩻလောင်းဖဲ့ꩻတဲင် အဝ်ႏပွိုးထွားလွေꩻစွုမ်ႏနီ CCTV အမျိုꩻမျိုꩻဖုံႏ ခင်ႏလမ်းယထင်ထင်နဝ်ꩻ အဝ်ႏပါစွဉ်ႏသေအစွိုꩻ အခေႏအနေႏနဝ်ꩻ အဝ်ႏကွို့ꩻပွိုးခမ်းကူအစွိုꩻလိုမ်ꩻတမွေးဒွုမ်တဲင် ထုဲင်ꩻခွန်တပ်မတောႏစွိုꩻဖုံႏ ပွိုးဝေင်ꩻတပ်စွိုꩻဖုံႏ လိုမ်းဗဉ်ႏရေꩻစွိုꩻ စစွဉ်ႏအရေꩻတန်အစွိုꩻဖုံႏ အဝ်ႏပါလွဉ်နဝ်ꩻမꩻ အီႏနွို့လွဉ်ဗာႏ တရာꩻတဝင်ႏတဝ်း နုဲင်းကရီးနဝ်ꩻ တယိုတဝ်းဒွုမ်တဲ့ ဝွေꩻနဝ်ꩻ ဒေါ့ꩻနေနဝ်ꩻသွူ။ ထွူတကာႏတဝ်း မျန်မာခမ်းဖဲ့ꩻနဝ်ꩻ တွိုက်ꩻပွယ်ꩻဖုံႏ အဝ်ႏထွာသန်လွေꩻနဝ်ꩻမꩻ ထုဲင်ꩻဖဲ့ꩻခမ်းကူတဗာႏလိုမ်းနဝ်ꩻ အဝ်ႏချလွေꩻကာꩻထဲင်း လိုမ်းဗဉ်ႏရေꩻဖုံႏအကျောင်ꩻ ထုဲင်ꩻဖဲ့ꩻသတင်ꩻဖုံႏနဝ်ꩻ အွဉ်ႏနယ်ခါꩻနုဲင်းနဝ်ꩻသွူ။ ကခံႏဗာႏ ဆွမ်ꩻလꩻလွေꩻလိုꩻဖုံႏနဝ်ꩻ ကွပ်နွို့လွဉ်ခမ်းကူဖဲ့ꩻ တရာꩻတဝင်ႏတဝ်းဖုံႏတွမ်ႏ ထုဲင်ꩻဖဲ့ꩻလဝကဥပဒေအလꩻ ချနွောင်ꩻလွေꩻထောင်တမ် အဝ်ႏတလာခွဲ ဗာႏနီလာကိုအကျောင်ꩻ သေထွꩻဗာႏနဝ်ꩻသွူ။ ကကာႏလွဉ်ဒါႏ ခမ်းကူဖဲ့ꩻသား စာရင်ꩻဖုံႏယို ထုဲင်ꩻလဝကတွမ်ႏ ထုဲင်ꩻခွန်တပ်မတောႏ သတင်ꩻထေပြန်ႏရေꩻအစွိုꩻနဝ်ꩻ အဝ်ႏမာꩻလွေꩻခါꩻစာရင်ꩻဖုံႏထွူ ဆွမ်ꩻလꩻလွေꩻလိုꩻနဝ်ꩻ ထုဲင်ꩻမျန်မာနယ်စပ် ကန်ချနဘူရီခရဲင်ႏတွမ်ႏ တာ့ခ်ခရဲင်ႏ မဲဆောက်ဖဲ့ꩻနဝ်ꩻ အအာသွတ်ꩻအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ တဲꩻသျိုးအီ ဖက်ဒရယ်ဒီမိုကရေစီပြည်ထောင်စုအတာႏ ပအိုဝ်ႏစွိုးခွိုꩻနဝ်ꩻ အဝ်ႏပါသော့ꩻလွေꩻ အခန်ꩻကဏ္ဍတန်ကိုအကျောင်ꩻ NUG ယာယီသမ္မတ ဒေါ့ꩻသတင်ꩻ။ မန်းခမ်းကို တဲꩻသျိုးအီ ဖက်ဒရယ်ဒီမိုကရေစီပြည်ထောင်စုအတာႏ ပအိုဝ်ႏစွိုးခွိုꩻနဝ်ꩻ အဝ်ႏပါသော့ꩻလွေꩻ အခန်ꩻကဏ္ဍတန်ကိုနေနေအကျောင်ꩻ အမျိုꩻသာꩻဖြောင်းဘူရီအစိုႏရ NUG ယာယီသမ္မတ ဒူဝါလရှီးနဝ်ꩻ ဒေါ့ꩻနုဲင်းနဝ်ꩻသွူ။ ဖါနီကတွိုႏလွဉ်ဒါႏ 75 နေင်ႏဗွေ စဲင်ꩻယတူပအိုဝ်ႏစွိုးခွိုꩻမွူးနီꩻ PMFC အွဉ်ငါကမာꩻလွေꩻဒါႏ တတိယလဲင်ႏမြောက် အွန်လိုင်းလောင်းအခန်ꩻအနာကို NUG ယာယီသမ္မတ ဒူဝါလရှီး ကဒေါ့ꩻဖေႏဒါႏ ငဝ်းတမာခိန်ႏ ဒေါ့ꩻလွေꩻနုဲင်းနဝ်ꩻသွူ။ ကတဲꩻသျိုးအီ ဖက်ဒရယ်ဒီမိုကရေစီပြည်ထောင်စုအတာႏ ပအိုဝ်ႏစွိုးခွိုꩻနဝ်ꩻ အဝ်ႏပါသော့ꩻလွေꩻ အခန်ꩻကဏ္ဍတန်ကိုကရိုꩻယို ထူထူတွန်တွန် မိဉ်ႏဒေါ့ꩻဖေႏငါနဝ်ꩻသွူတဲ့ ဝွေꩻနဝ်ꩻ ဒေါ့ꩻနုဲင်းနဝ်ꩻသွူ။ ပအိုဝ်ႏလိုꩻမျိုꩻနဝ်ꩻ လိုꩻမျိုꩻအနေႏ အလုဲက်ထွူတကာႏတဝ်း အုံအဝ်ႏခမ်းလန်းဒေသနေတဲ့ အဝ်ႏစွပ်ꩻလွေꩻနဝ်ꩻမꩻ ထွာလွေꩻအာတလာလိုꩻမျိုꩻတဲင် ပအိုဝ်ႏလိုꩻမျိုꩻဖြောင်းဖြောင်းဘူဘူ အုံအဝ်ႏငီလွေꩻဝင်ꩻနဝ်ꩻ ထွာလိုꩻမျိုꩻအာတလာအချက်အကျောင်ꩻ ရိုꩻနုဲင်းနဝ်ꩻသွူ။ ကွဲးတွော့ꩻ စဲ့ꩻမန်းနဝ်ꩻ ဝွေꩻသီးနန်းအကျိုꩻစီꩻပွာꩻအတာႏ ကသုင်ꩻအီလွေꩻဒါႏ ပအိုဝ်ႏစွိုးခွိုꩻအလောင်း သꩻတဟဝ်တဝ်း အဝ်ႏထီလွေꩻဗာႏအကျောင်ꩻ ဝွေꩻနဝ်ꩻ ဒေါ့ꩻထဲင်းယင်းနုဲင်းနဝ်ꩻသွူ။ ကမာꩻလွေꩻဒါႏ ပအိုဝ်ႏစွိုးခွိုꩻမွူးနီꩻယိုနဝ်ꩻ ပအိုဝ်ႏလိုꩻမျိုꩻသီး နီဟန်နီထီအကို ဖေႏကအွဉ်ႏနယ်ချာနွောင်ꩻ နမ်းပဲင်ႏအွဉ်ႏနယ်ခွင်ꩻအပွေတဗာႏ အမျိုꩻသာꩻတင်းတသွုံꩻရေꩻတွမ်ႏ အမျိုꩻသာꩻညီညွတ်ရေꩻယို ယင်ကတဉ်ႏခြွော့လွေꩻထဲင်းယင်းတာႏ ထွာလွေꩻထဲမ်သော့ꩻကိုရဲင်အာတဖဲႏအခဝ်အနေႏ မာꩻလွေꩻအခန်ꩻအနာအကျောင်ꩻ ဝွေꩻနဝ်ꩻ ဒေါ့ꩻယင်းနုဲင်းနဝ်ꩻသွူ။ ဟန်ႏနီꩻ မတ်လာ 24 နီꩻ ဗာႏမွူးယာ 11 နာရီႏ ရွဉ်ခန်ꩻ ခမ်းခန်ꩻတွမ်ႏ ဓာတ်ထီခန်ꩻဖုံႏနဝ်ꩻ အမေရိကန် 1 ဒေါ်လာယို စဲ့ꩻကောင်စီအွဉ်ႏထွော့လွေꩻ 2000 တစွဲး တွိုႏခမ်းထန်ႏမထမအခန်ꩻအဝ်ႏလွေꩻ 3004 စွဲးပဲင်ဟတ်တွင် အခန်ꩻပေါကထန်ႏအဝ်ႏလွေꩻ 3007 စွဲးပဲင်သီခန်ꩻ စင်ကာပူ 1 ဒေါ်လာနဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 1005 စွဲး 57.30 ဘီ တွိုႏခမ်းထန်ႏမထမအခန်ꩻအဝ်ႏလွေꩻ 2005 စွဲး ဟခန်ꩻပဲင်သတ်ဘီ အခန်ꩻပေါကထန်ႏအဝ်ႏလွေꩻ 2007 စွဲးပဲင်ရုတ်ခန်ꩻ ဥရောပ 1 ယူရိုနဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 2000 တကုမ် 71.40 ဘီ တွိုႏခမ်းထန်ႏမထမအခန်ꩻအဝ်ႏလွေꩻ 3007 စွဲး 32 ဘီ အခန်ꩻပေါကထန်ႏအဝ်ႏလွေꩻ 4000 တစွဲး သီခန်ꩻပဲင်သူဘီ ထုဲင်ꩻ 1 ဘတ်နဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 57.68 ဘီ တွိုႏခမ်းထန်ႏမထမအခန်ꩻအဝ်ႏလွေꩻ 98 ဘီ အခန်ꩻပေါကထန်ႏအဝ်ႏလွေꩻ တစွဲး 3 ဘီ ဒသမ 66 ဘီ မလေးရှား 1 ရင်းဂစ်နဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 4 စွဲး 45.43 ဘီ အခန်ꩻပေါကထန်ႏအဝ်ႏလွေꩻ 8 စွဲး 56 ဘီ နုဲင်းနဝ်ꩻသွူ။ ရွဉ်ခန်ꩻဖုံႏယိုနဝ်ꩻ ခိန်ႏတွိုင်ꩻအလွိုက် အခန်ꩻအပြောင်ꩻအလဲ အဝ်ႏနွောင်ꩻဒျာႏနဝ်ꩻသွူ။ ခမ်းခန်ꩻနဝ်ꩻ ခမ်းကုန်သွယ်အစွိုꩻအွဉ်ႏထွော့လွေꩻ ခမ်းလွတ် 1 ဘီ 37908 စွဲး အခန်ꩻပေါကထန်ႏအဝ်ႏလွေꩻ 42355000 15ပဲထီ 1 ဘီနဝ်ꩻ ခမ်းကုန်သွယ်အစွိုꩻအွဉ်ႏထွော့လွေꩻ 3561006 စွဲး ဟခန်ꩻပဲင်သူဘီ အခန်ꩻပေါကထန်ႏအဝ်ႏလွေꩻ 3550000 နုဲင်းနဝ်ꩻသွူ။ ခမ်းခန်ꩻဖုံႏယိုနဝ်ꩻလဲ့ အခိန်ႏတွိုင်ꩻအလွိုက် အခန်ꩻအပြောင်ꩻအလဲ အဝ်ႏနွောင်ꩻဒျာႏနဝ်ꩻသွူ။ ဓာတ်ထီခန်ꩻ တောင်ႏကီꩻကိုနဝ်ꩻ 92 1 လီတာ 2008 စွဲး တပန်ပဲင်ငတ်ဘီ 95 1 လီတာ 2009 စွဲးပဲင်ကောက်ခန်ꩻ လွယ်ကော်ကိုအခန်ꩻနဝ်ꩻ 92 1 လီတာ 2008 စွဲး တပန်ပဲင်ငတ်ဘီ 95 1 လီတာနဝ်ꩻ 2009 စွဲးပဲင်ကောက်ခန်ꩻ အခန်ꩻအဝ်ႏလွေꩻနုဲင်းနဝ်ꩻသွူ။ နီနာခမ်းသားဖူးဝေးမွိုးဖါစွုမ်ႏဖြာꩻဖြာꩻ မဲ့ယိုဖေႏကလေးနာ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ႏဝင်ꩻနာထွာ ခမ်းသားငဝ်းမီဒီယာ ခမ်းသားငဝ်းမီဒီယာ နုဲင်းလဲင်ႏခါ အမဲန်တရာꩻခြုဲင်းနယ်ဗာႏ။ ယိုတလဲင်ႏ နီသွဉ်းသီး အီဒေါ့ꩻနယ်လွေꩻဖေႏပါယင်း ရွမ်ဖြုဲင်ꩻကဏ္ဍတဲ့ နီသွဉ်းသီး ကအီဒေါ့ꩻနယ်ဒါႏ ရွမ်ဖြုဲင်ꩻမိဉ်ꩻနဝ်ꩻ မဲ့ထွားထီႏဗာႏ ဘဝခရာႏ သစ္စာဉာဏ်တဲင် ဒသနပြန်ႏပအိုဝ်ႏ အမိဉ်ꩻလꩻနုဲင်းနဝ်ꩻသွူ။ ရွမ်ဖြုဲင်ꩻယိုနဝ်ꩻ နီသွဉ်းသီး ဖေါ်နယ်လဲဉ်း ခမ်းသားငဝ်းလိတ် သေသင်အမုဲင် 4 အစဲဉ်ႏတာကိုနဝ်ꩻသွူ။ ကဲငီတွမ်ႏခေတ်ယိုခါတဲ့ အဝ်ႏ ကဲငီတဝ်းတဲ့ အဝ်ႏတဲင် တလꩻဟော်ထွားဗာႏတဝ်းဒွုမ်သားအတာႏ ရေꩻရွယ်ꩻခြုဲင်းနယ်လွေꩻယင်း တလဲင်ႏနဝ်ꩻသွူ။ ခွေသွဉ်းမဲ့သဲင်စီ တထွားထီႏနဝ်ꩻ အဝ်ႏနုဲင်းယို ဘဝကရိုꩻနဝ်ꩻဒျာႏ ကထွာဖြဲး လင်တဲတမ်ဒါႏ အခမ်တွိုင်ꩻသွူနော။ အဒွိုင်အဆွာတာႏ အခိန်ႏကာလတခိုတခဝ်သနယ်နော။ အကွို့ꩻအခဝ်အနေ ထွာဖေႏအီႏ ပစ္စုပ္ပန်လွုမ်ꩻသွူနော။ ကထွာတလဲဉ်း ထိုထွူလဲဉ်းဒါႏ အတိတ်တာႏနဝ်ꩻ ဘဝတမွေးတဝ်းဒွုမ်၊ ခလထွာလန်တဝ်းဒွုမ်ဒါႏ အနာဂတ်နဝ်ꩻတဲ့ ခလထွာတဝ်းဒွုမ်ဘဝ၊ ခန္ဓာအနေ ကအဝ်ႏထွာတရူတရဲဉ်ဒါႏ ရုပ်နဝ်ꩻ ဘဝသနယ်နော။ ကအဝ်ႏထွာတရူတရဲဉ်ဒါႏ ဝေဒနာနဝ်ꩻ ဘဝသနယ်နော။ ကအဝ်ႏထွာတရူတရဲဉ်ဒါႏ သညာနဝ်ꩻ ဘဝသနယ်နော။ ကအဝ်ႏထွာတရူတရဲဉ်ဒါႏ ဝိညာဉ်နဝ်ꩻ ဘဝသနယ်နော။ ဘဝယို ထာဝရတအဲဉ်ႏတဝ်း၊ ဘဝယို အဝ်ႏဗော့ဒျာႏ ခဏဖုံႏလွုမ်ꩻသွူ။ တတိဉ်ခြော့သေတဝ်းထာꩻနဝ်ꩻလဲ့ ဘဝ၊ ကကင်ခြော့ဗာႏထာꩻနဝ်ꩻလဲ့ ဘဝ၊ တပိုင်ပဲင်ႏဗာႏတဝ်းထာꩻနဝ်ꩻလဲ့ ဘဝ၊ ကထွာဒါႏအထွာနဝ်ꩻ ဘဝ၊ ကမာꩻဒါႏကံႏနဝ်ꩻ ဘဝ၊ ကလꩻဒါႏအကျိုꩻ ဝိပတ်နဝ်ꩻတဲ့ ဘဝ၊ ကအဝ်ႏခူလိင်ဗာႏနဝ်ꩻ ဘဝ၊ ကထေဗာႏအာနဝ်ꩻ ဘဝ၊ သံဝေဂကအဝ်ႏတဲင်ဒင်ႏခြောင်နဝ်ꩻ ဘဝ၊ သံခန္ဓာကအဝ်ႏတဲင်ဒင်ႏခြောင်နဝ်ꩻ ဘဝသနယ်နော။ အခန်ငိုဖုံႏတာႏ သဘောနဝ်ꩻ အဝ်ႏတဲင်ဒင်ႏဒျာႏ လိုꩻဘဝလောင်းလွုမ်ꩻသွူ။ ကအွဉ်ႏထွော့ဒါႏ အခန်ငိုကားကအဝ်ႏနဝ်ꩻ အဝ်ႏဒျာႏလိုꩻလွုမ်ꩻသွူ။ လိုꩻလောကကုန်းထမ်းဖေႏ အခန်အငိုသဘောတရာꩻ တအဲဉ်ႏတဝ်း။ အခန်အငိုကအဝ်ႏဒါႏ ဘဝကရိုꩻနဝ်ꩻ ထွာဒျာႏလိုꩻကမာꩻဒါႏ ဘဝနဝ်ꩻသွူ။ လိုꩻဘဝအကို လိုꩻသီးဖုံႏကဟဝ်မာꩻငါ ကံအစွိုးစွိုးဖုံႏနဝ်ꩻ ထွာလွဉ်စွဉ် အခန်အငိုအစွိုးစွိုးနဝ်ꩻသွူ။ တခြာကိုကဒေါ့ꩻဒါႏ မုဲင်သက်မွူးနဝ်ꩻ အဝ်ႏသိန်ႏမွူးပြုံႏခြာသွူ အခန်ငိုတအဝ်ႏတဝ်း ဖျော်တွိုႏလွဉ်သွူလိုꩻခြာတွော့ꩻ တဲႏစွဉ်ႏဒျာႏ ကထွိုင်ႏထွာသိန်ႏခိန်ႏနဝ်ꩻမꩻ အခန်အငိုတမ်ႏဖို ထင်ႏလွဉ်ဗာႏလွုမ်ꩻသွူ။ လုင်းသဲင်ꩻပတ်တမျာꩻ ကအဝ်ႏသော့ꩻဒျာႏ ဟန်ႏကိုခိန်ႏခါ အခန်အငိုတအဝ်ႏတဝ်း ဖျော်တွိုႏလွဉ်ထွူ လိုꩻခြာတွော့ꩻ တဲႏစစွဉ်ႏဒျာႏ ကမူထူအခိန်ႏနဝ်ꩻမꩻ အခန်အငိုတမ်ႏဖို ထင်ႏလွဉ်ဗာႏလွုမ်ꩻသွူ။ အခန်အငိုနဝ်ꩻ တမ်ႏဖိုတမွေးတဝ်း တမ်ႏဖိုယို အွဉ်ႏဒတ်ဒထွူ အခန်အငိုတွော့ꩻ တောင်သေအီႏ အဖြေအစာ ဆေꩻခန်ပေလွုမ်ꩻသွူ။ တမ်ႏဖိုကရိုꩻနဝ်ꩻ အသုင်ꩻကတနာသော့ꩻနဝ်ꩻလဲ့ တဒဝ်း တွမ်ႏသွုမ်ꩻသꩻကစွုမ်ႏသꩻအီႏဒါႏ ကထွော့ကွို့ꩻဗာႏသဘောနဝ်ꩻလဲ့ တစွိုး။ တမ်ႏဖိုပထမယို အွဉ်ႏဒေါ့ꩻရိုꩻလဝ်းဗာႏငဝ်း ဘဝအသုင်ꩻတမ်ႏဖိုသွူ။ တမ်ႏဖိုဒုတိယနဝ်ꩻ အွဉ်ႏဒေါ့ꩻရိုꩻလဝ်းဗာႏငဝ်း အသုတ်တမ်ႏဖိုသွူ။ လိုꩻအဒဝ်ဒဝ်နဝ်ꩻ ဘဝယို အွဉ်ႏထွော့ကွို့ꩻကံႏဖေႏ တမ်ႏဖိုအစွိုးစွိုးသွူ။ ဒါနဗွေႏသားနဝ်ꩻ ဘဝယို နေးထူႏတွမ်ႏ ရန်တောင်ပစ်စေ အွဉ်ႏထွော့ကွို့ꩻတမ်ႏဖိုသွူ။ ခွုမ်စဝ်းနဝ်ꩻ ဘဝယို နေးထူႏတွမ်ႏ တန်ႏခိုအာဏာ စူခွန် အွဉ်ႏထွော့ကွို့ꩻတမ်ႏဖိုသွူ။ သုခမိန်နဝ်ꩻ ဘဝယို နေးထူႏတွမ်ႏ ဉာဏ်ပညာ အွဉ်ႏထွော့ကွို့ꩻတမ်ႏဖိုသွူ။ မာꩻမူႏနဝ်ꩻ ဘဝယို နေးထူႏတွမ်ႏ ဝါလိုꩻခို အွဉ်ႏထွော့ကွို့ꩻတမ်ႏဖိုသွူ။ လိုꩻဟဝ်ယံသူတောနဝ်ꩻ ဘဝယို နေးထူႏတွမ်ႏ သီလသိက္ခာ အွဉ်ႏထွော့ကွို့ꩻတမ်ႏဖိုသွူ။ လိုꩻယုညံနဝ်ꩻ ဘဝယို နေးထူႏတွမ်ႏ အနွောင်ꩻအသွုမ် အွဉ်ႏထွော့ကွို့ꩻတမ်ႏဖိုသွူ။ ဗွေႏဘုရာꩻရဟန္တာ အရိယာသီးဖုံႏနဝ်ꩻလဲ့ ဘဝယို အွဉ်ႏထွော့ဒျာႏတမ်ႏဖိုတွမ်ႏ မဂ်ဉာဏ်ဖိုလ်ဉာဏ်ဖုံႏလွုမ်ꩻသွူ။ အာကိုခွုမ်ဖွို့ ဦးသန်းလွင်ကတဲမ်းဒါႏ သစ္စာဉာဏ်ပွင့် ဒသနကို ဘဝကိုမြင်ခြင်း လိတ်မဲ့ငါ 34၊ 35၊ 36 နဝ်ꩻသွူ။ တဲမ်းပြန်ႏသား ခေတ္တသာ ခွန်ဦးကာ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတသင်ဗာႏပို ခွိုꩻနီနာꩻအတာႏ ဗွေႏဖေႏမဲ့ ဗွေႏဖေႏနာꩻနီတာႏ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတက်ဗာႏပို ဘဝနီနာꩻအတာႏ။ ဖူးဝေးမွိုးဖါသီး ကသေထွိုက်သေသင်ဒါႏ သတင်ꩻထူꩻဖုံႏယို စွုမ်ႏနီꩻ နီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏ နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကျံႏအဉာဏ်ႏတရူးတဝ်း သတင်ꩻဖုံႏတရူးတဝ်း ဖေႏပသာနွောင်ꩻဒျာႏ ခမ်းသားငဝ်း ဖေ့စ်ဘွတ်ပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာနွောင်ꩻဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏနုဲင်းနဝ်ꩻသွူဩ။ ကေꩻဇူꩻတင်ႏငါႏသွူဩ။ မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါတစူသက်လိုꩻယို နီခမ်းစၢ် ပေ့မဲ့ပေ့နာꩻ ပအိုဝ်ႏဖုံႏတအုံတအာ ခမ်းကူခမ်းနာꩻ ဟဝ်ကုဲင်ခရာ သေထွာလိုꩻတဝ်း ခမ်းသားခွေတွမ်ႏနာꩻ။